ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ଜୁହାର। ପହେଲା ମୁଖିଆ ଖବର। ଶ୍ରୀକ୍ଷେତ୍ର ପୁରୀନ ଆଉ କିଛି ସମିଆ ଉତରୁ ଆଡ଼ପ ମଣ୍ଡପକେ ବିଜେ କରବେ ଚତୁର୍ଦ୍ଧା ମୂର୍ତ୍ତି। ସ୍ୱାସ୍ଥ୍ୟ କ୍ଷେତ୍ରନୁ ସାମାଜିକ ସୁରକ୍ଷା ତକ୍ ସବୁ କ୍ଷେତ୍ରଥି ପରିପୂର୍ଣ୍ଣତାର ସହିତେ ଦେଶ ଆଗକେ ବଢୁଛେ, ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମଥି କହେଲେ ପ୍ରଧାନମନ୍ତ୍ରୀ। ମୁଖ୍ୟମନ୍ତ୍ରୀଙ୍କର କାର୍ଯ୍ୟ ବ୍ୟସ୍ତତା ଲାଗି ଆଏବା କାଏଲ୍ ଭୁବନେଶ୍ୱରଠାନେ ବନ୍ଦ ରହେବା ଅଭିଯୋଗ ଶୁଣାଣି। ଆଉର୍ ଲଘୁଚାପର ବଲେ ସମ୍ବଲପୁର, ଝାରସୁଗୁଡ଼ା, ଦେବଗଡ଼, ସୁନ୍ଦରଗଡ଼ ସହିତେ ରାଜ୍ୟର 11ଟା ଜିଲ୍ଲାନ ହେବା ଜବର ବର୍ଷା। ଏଥର ପୂରା ଖବର। ଶ୍ରୀକ୍ଷେତ୍ର ପୁରୀନ ବିଶ୍ୱ ପ୍ରସିଦ୍ଧ ରଥଯାତ୍ରାଥି ବାହାରିଥିବାର ଚତୁର୍ଦ୍ଧା ମୂର୍ତ୍ତି ଶରଧାବାଲିନୁ ଆଡ଼ପ ମଣ୍ଡପକେ ବିଜେ କରବେ। ସନ୍ଧ୍ୟା ଧୂପ ଉତରୁ ଶ୍ରୀ ବିଗ୍ରହମାନେ ଗୁଣ୍ଡିଚା ମନ୍ଦିରକେ ଯିବେ ବୋଲି ଶ୍ରୀମନ୍ଦିର ପ୍ରଶାସନ ତରଫୁ କୁହାଯାଇଛି। ପହେଲା ମଦନମୋହନ, ରାମକୃଷ୍ଣ ବିଜେ କରବାର ଉତରୁ ସୁଦର୍ଶନ ମହାପ୍ରଭୁଙ୍କର ପହଣ୍ଡି ମୂଲ ହେବା। ରଥ ଉପରେ ସନ୍ଧ୍ୟା ଧୂପ ନୀତି ଶେଷ ହେବାର ଉତରୁ ମହାପ୍ରଭୁମାନଙ୍କୁ ଗୋଟି ପହଣ୍ଡିଥି ଗୁଣ୍ଡିଚା ମନ୍ଦିରକେ ନିଆଯିବା। ଶ୍ରୀକ୍ଷେତ୍ର ବଡ଼ଦାଣ୍ଡନ ଭକ୍ତମାନଙ୍କର ଜବର ସମାଗମ ଦେଖବାରକେ ମିଲିଛେ। ଶ୍ରୀ ଗୁଣ୍ଡିଚା ମନ୍ଦିର ଆଗାଡ଼େ ତିନ୍ହି ରଥନୁ ମହାପ୍ରଭୁମାନଙ୍କୁ ଶ୍ରଦ୍ଧାଳୁମାନେ ଧୂପ ଦୀପ ଦେଇକରି ଶୃଙ୍ଖଳାର ସହିତେ ଦର୍ଶନ କରୁଛନ୍। ବିଶ୍ୱ ପ୍ରସିଦ୍ଧ ପୁରୀ ରଥଯାତ୍ରା ସମିଆଥି ଶ୍ରୀଗୁଣ୍ଡିଚା ମନ୍ଦିର ଆଗାଡ଼େ ଆଏଜ୍ ପହ ପହ 4 ବଜେ ରଥ ଉପରେ ମହାପ୍ରଭୁମାନଙ୍କୁ ଦର୍ଶନ କଲା ବେଲକେ ଜବର ଭିଡ଼ ଲାଗି ହେଇଥିବାର ଦଳାଚକଟାଥି ତିନ୍ ଝନ୍ ଶ୍ରଦ୍ଧାଳୁଙ୍କର ଜୀବନ ଯାଇଛି। ଘଟଣାକେ ନେଇକରି ମୁଖ୍ୟମନ୍ତ୍ରୀଙ୍କର ଅଧ୍ୟକ୍ଷତାଥି ଗୁଟେ ଜରୁରୀ ବୈଠକ ହେଇଯାଇଛି। ବୈଠକନୁ ମିଲିଥିବାର ସୂଚନା ଅନୁସାରେ ଘଟଣାର ସମ୍ପୂର୍ଣ୍ଣ ପ୍ରଶାସନିକ ତଦନ୍ତ ଲାଗି ନିର୍ଦ୍ଦେଶ ଦିଆହେଇଛି। ମହାପ୍ରଭୁମାନଙ୍କର ରଥଯାତ୍ରାଥି ଏନ୍ତା ଘଟଣାକେ ନେଇକରି ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ ଉନ୍ନୟନ କମିଶନରଙ୍କର ଅଧୀନଥି ପ୍ରଶାସନିକ ତଦନ୍ତ ଲାଗି ନିର୍ଦ୍ଦେଶ ଦେଇଛନ୍। ଇତାର ସହିତେ ପୁରୀ ଜିଲ୍ଲାପାଲ ଆଉ ଆରକ୍ଷୀ ଅଧୀକ୍ଷକଙ୍କର ବଦଲି କରାଯାଇଛି। ନୂଆ ଜିଲ୍ଲାପାଲ ଭାବେ ଚଞ୍ଚଲ ରାଣା, ଆରକ୍ଷୀ ଅଧୀକ୍ଷକ ପିନାକ ମିଶ୍ରଙ୍କୁ ଦାୟିତ୍ୱ ଦିଆଯାଇଛି। ସିଆଡ଼େ ରଥଯାତ୍ରାକେ ଶୃଙ୍ଖଳାର ସହିତେ କରବାର୍ ଲାଗି ବରିଷ୍ଠ ପୁଲିସ ଅଧିକାରୀ ସୌମେନ୍ଦ୍ର ପ୍ରିୟଦର୍ଶୀ ଆଉ ଉଚ୍ଚଶିକ୍ଷା ସଚିବ ଅରବିନ୍ଦ ଅଗ୍ରୱାଲଙ୍କୁ ଦାୟିତ୍ୱ ଦିଆଯାଇଥିବାର ବାବଦେ ମୁଖ୍ୟମନ୍ତ୍ରୀଙ୍କର କାର୍ଯ୍ୟାଳୟନୁ ବିଜ୍ଞପ୍ତି ବାହାରିଛି। ରଥଯାତ୍ରା ଓଡ଼ିଆ ଜାତିର ଗର୍ବ ଆଉ ଗୌରବ, ଆଉ ଇଥି ସାମାନ୍ୟ ଅବହେଳା ବରଦାସ୍ତ ନାଇଁ କରାଯାଏ ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ଘଟିଥିବାର ଅଘଟଣ ଲାଗି ଡିସିପି ବିଷ୍ଣୁ ପତି ଆଉ କମାଣ୍ଡାଣ୍ଟ ଅଜୟ ପାଢ଼ୀଙ୍କୁ ଦାୟିତ୍ୱନୁ ନିଲମ୍ବନ କରାଯାଇଛି। ଇତାର ସହିତେ ମୁଖ୍ୟମନ୍ତ୍ରୀ ମୃତକଙ୍କର ପରିବାର ଲୋକକୁ 25 ଲାଖ ଟଙ୍କା ଲେଖା ଆର୍ଥିକ ସାହାଯ୍ୟ ଘୋଷଣା କରିଛନ୍। ପୁରୀନ ଶ୍ରୀ ଗୁଣ୍ଡିଚା ମନ୍ଦିର ଆଗାଡ଼େ ଚାରମାଳ କାଠ ବୁଝେଇ ଟ୍ରକ୍ ହଠାତ୍ ଭିଡ଼ ଭିତରକେ ପଶି ଆସବାରନୁ ଠେଲାପେଲା ପରିସ୍ଥିତି ଦେଖାଦେଇଥିଲା। ଇ ଦୁଃଖଦ ଘଟଣାଥି ତିନ୍ ଝନଙ୍କର ଜୀବନ ଯାଇଥିବାର ସହିତେ 80ନୁ ଏତକା ଆହତ ହେଇଥିବାର ଜିଲ୍ଲା ପ୍ରଶାସନ ତରଫୁ କୁହାଯାଇଛି। ଦେଶ ସ୍ୱାସ୍ଥ୍ୟ କ୍ଷେତ୍ରନୁ ସାମାଜିକ ସୁରକ୍ଷା ତକ୍ ସବୁ କ୍ଷେତ୍ରଥି ପରିପୂର୍ଣ୍ଣତାର ଚିନ୍ତାଧାରା ସହିତେ ଆଗକେ ବଢୁଛେ ବୋଲି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି କହିଛନ୍। ଇଟା ହେଉଛେ ସାମାଜିକ ନ୍ୟାୟର ଉଲ୍ଲେଖନୀୟ ପ୍ରତିଫଳନ ବୋଲି ଶ୍ରୀ ମୋଦି କହିଛନ୍। ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମଥି ଆଏଜ୍ ଦେଶବାସୀଙ୍କର ସହିତେ ଭାବ ଦିଆନିଆ କରିକରି ପ୍ରଧାନମନ୍ତ୍ରୀ କହିଛନ୍, ଇହାଦେର ସ୍ଥିତିଥି ଦେଶର ବହୁତଟେ ଲୋକ୍ କେନ୍ସି ନା କେନ୍ସି ସାମାଜିକ ସୁରକ୍ଷାର ସୁଫଲ ପାଉଛନ୍। ଆନ୍ତର୍ଜାତିକ ଶ୍ରମ ସଂଗଠନ ଆଇଏଲ୍ଓ ରିପୋର୍ଟ ବାବଦେ ଶ୍ରୀ ମୋଦି କହିଛନ୍, ଦେଶର 95 କୋଟି ଲୋକ୍ ସାମାଜିକ ସୁରକ୍ଷା ଯୋଜନାଥି ସାମିଲ ଅଛନ୍। 2015 ମସିହା ତକ୍ ଭିନ୍ ଭିନ୍ କଲ୍ୟାଣକାରୀ ଯୋଜନାର ସୁଫଲ ଦେଶର 25 କୋଟିନୁ କମ୍ ଲୋକର ପାଖେ ପହୁଞ୍ଚିଥିଲା। ଏନ୍ତା ସଫଳତା ଆତ୍ମବିଶ୍ୱାସ ବଢ଼େଇଛେ ଆଉ ଭାରତ ଇତାକେ ନେଇକରି ସବୁ କ୍ଷେତ୍ରଥି ଶକ୍ତିଶାଳୀ ହେବାରକେ ଚେଷ୍ଟା ଜାରି ରଖିଛେ। इंटरनेशनल लेबर ऑर्गेनाइजेशन बड़ी अहम रिपोर्ट आई कि भारत की 64% से ज्यादा आबादी को अब कोई न कोई सोशल प्रोटेक्शन बेनिफिट जरूर मिल रहा है। सामाजिक सुरक्षा, ये दुनिया की सबसे बड़ी कवरेज में से एक है। 95 करोड़ लोग किसी न किसी सोशल सिक्योरिटी योजना का लाभ पा रहे हैं। स्वास्थ्य से लेकर सामाजिक सुरक्षा तक हर क्षेत्र में सैचुरेशन की भावना से आगे बढ़ रहा है। ବିଶ୍ୱ ସ୍ୱାସ୍ଥ୍ୟ ସଂଗଠନ ତରଫୁ ଭାରତକେ ଟ୍ରାକୋମା ମୁକ୍ତ ଘୋଷଣା କରାଯିବାର ବାବଦେ କହିକରି ପ୍ରଧାନମନ୍ତ୍ରୀ ସ୍ୱଚ୍ଛ ଭାରତ ଅଭିଯାନ ଆଉ ଜଲ ଜୀବନ ମିଶନ ଇ ସଫଳତାର ଗୁଟେ ବଡ଼ ଭୂମିକା ନେଇଛନ୍ ବୋଲି କହିଛନ୍। ଜରୁରୀକାଳୀନ ସ୍ଥିତିକେ ସୁରତା କରିକରି ପ୍ରଧାନମନ୍ତ୍ରୀ କହିଛନ୍, ଇତାକେ ଲାଗୁ କରିକରି ସେତେବେଲର ସରକାର ଖାଲି ସମ୍ବିଧାନକେ ହତ୍ୟା ନାଇଁ କରିଥାଇ, ନ୍ୟାୟପାଳିକାକେ ଭି ନିଷ୍କ୍ରିୟ କରିଦେଇଥିଲେ। ଇ ପରିସ୍ଥିତିକେ ଦୃଢ଼ତାର ସହିତ ସାମ୍ନା କରିଥିବାର ବ୍ୟକ୍ତି ବିଶେଷମାନଙ୍କୁ ସଭେ ସୋର୍ ରଖବାର କଥା ବୋଲି ପ୍ରଧାନମନ୍ତ୍ରୀ ଶ୍ରୀ ମୋଦି କହିଛନ୍। ଗଲା 21 ତାରିଖ ପାଲିତ ହେଇଥିବାର ଅନ୍ତର୍ଜାତୀୟ ଯୋଗ ଦିବସ ବାବଦେ ଉଲ୍ଲେଖ କରିକରି ଇ ବଛରର ବିଷୟବସ୍ତୁ ଗୁଟେ ପୂର୍ତ୍ତି ଆଉ ସୁସ୍ଥତା ଲାଗି ଯୋଗ ଖାଲି ଗୁଟେ ସ୍ଲୋଗାନ ନୁହେଁ, ବସୁଧୈବ କୁଟୁମ୍ବକମ୍‌ର ସାର ଆଏ ବୋଲି ପ୍ରଧାନମନ୍ତ୍ରୀ କହିଛନ୍। ମନ୍ କି ବାତ୍ କାର୍ଯ୍ୟକ୍ରମ ଥି ପ୍ରଧାନମନ୍ତ୍ରୀ କୈଲାସ ମାନସରୋବର ଯାତ୍ରା, ଅମରନାଥ ଯାତ୍ରା ଆଉ ଶ୍ରୀ ଜଗନ୍ନାଥ ରଥଯାତ୍ରା ବାବଦେ ସୂଚନା ଦେଇକରି କହିଥିଲେ, ଇ ସବୁ ଧାର୍ମିକ ଯାତ୍ରା ସେବା ଭାବନା ଲାଗି ଗୁଟେ ସୁଯୋଗ ଦେସି। ଦେଶର ହସ୍ତଶିଳ୍ପ ଆଉ ଦକ୍ଷତାର ବିବିଧତାର ଗୁଟେ ମୁଖିଆ କ୍ଷେତ୍ର ଏ। ଇ ଅବସରେ ପ୍ରଧାନମନ୍ତ୍ରୀ ମେଘାଲୟର ଏରି ସିଲ୍କ ବାବଦେ ଭିଲ୍ କହିଛନ୍। ମହିଲାମାନଙ୍କର ନେତୃତ୍ୱ ଥି ବିକାଶ ବାବଦେ ପ୍ରଧାନମନ୍ତ୍ରୀ କହିଛନ୍, ଦେଶର ମହିଲା ସାରା ସମାଜ ଲାଗି ନୂଆ ଦିଗ୍ଦର୍ଶନ ଦଉଛନ୍। ଇ ଅବସରେ ଦେଶର କେତେଟା ଇଲାକାନ ମହିଳା ଚାଷୀ ଆଉ ଉଦ୍ୟୋଗୀମାନଙ୍କର ଉପରେ ପ୍ରଧାନମନ୍ତ୍ରୀ ଜୋର ଦେଇଛନ୍। तेलंगाना के भद्राचलम की महिलाओं की सफलता के बारे में जानेंगे तो आपको भी अच्छा लगेगा। ये महिलाएं मिलेट्स, श्री अन्न से बिस्किट बना रही हैं। भद्रादि मिलेट मैजिक नाम से ये बिस्किट हैदराबाद से लंदन तक जा रहे हैं। इन्होंने गिरी सैनिटरी पैड्स बनाना शुरू किया। सिर्फ 3 महीने में 40,000 पैड्स तैयार किए और उन्हें स्कूलों और आसपास के ऑफिसों में पहुंचाया, वो भी बहुत ही सस्ती कीमत पर। ବିଶ୍ୱ ପରିବେଶ ଦିବସ ଅବସରେ ପ୍ରଧାନମନ୍ତ୍ରୀ ଗଛ୍ ଜଗାବାର୍ ଲାଗି ଆହ୍ୱାନ ଦେଇଛନ୍। ଏକ ପେଡ଼ ମାଁ କେ ନାମ ଅଭିଯାନ ଥି ଚାରା ରୋପଣ ଉଲ୍ଲେଖନୀୟ ସଫଲତା ପାଇଛେ ବୋଲି ପ୍ରଧାନମନ୍ତ୍ରୀ ଶ୍ରୀ ମୋଦି କହିଛନ୍। मिशन फॉर मिलियन ट्रीज अभियान शुरू किया है। लक्ष्य है लाखों पेड़ लगाना। सिंदूर वन, यह वन ऑपरेशन सिंदूर के वीरों को समर्पित है। सिंदूर के पौधे उन बहादुरों की याद में लगाए जा रहे हैं, जिन्होंने देश के लिए सब कुछ समर्पित कर दिया। यहाँ एक और अभियान को नई गति दी जा रही है, एक पेड़ माँ के नाम। इस अभियान के तहत देश में करोड़ों पेड़ लगाए जा चुके हैं। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଆଏବା କାଏଲ୍ ଭୁବନେଶ୍ୱର ଠାନେ ହେବାର୍କେ ଥିବାର ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି କାର୍ଯ୍ୟକ୍ରମକେ ସ୍ଥଗିତ ରଖାଯାଇଛି। ଅନିବାର୍ଯ୍ୟ କାରଣ ଲାଗି ଇତାକେ ସ୍ଥଗିତ ରଖାଯାଇଥିବାର ସାଧାରଣ ପ୍ରଶାସନ ଆଉ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛି। ଇ ଅଭିଯୋଗ ଶୁଣାଣି ଲାଗି ଅନଲାଇନ ପଞ୍ଜୀକରଣ କରିଥିବାର ଜନସାଧାରଣଙ୍କର ଆପତ୍ତି ଅଭିଯୋଗ ପରବର୍ତ୍ତୀ ଜନଶୁଣାଣି ଶିବିର ଥି ଗ୍ରହଣ କରାଯିବା ବୋଲି ବିଭାଗ ତରଫୁ କୁହାଯାଇଛି। ରାଜ୍ୟର ଶିଶୁ ବାଟିକାମାନକେ ଶିଶୁ ସେବିକା ନିୟୋଜିତ କରବାର୍ ଲାଗି ସରକାର ନିଷ୍ପତ୍ତି ନେଇଛନ୍। ଶିଶୁ ସେବିକାମାନେ ଛୋଟ ଛୁଆମାନକୁ ସାହାଯ୍ୟ କରବାର୍ ସହିତ ଶିକ୍ଷକମାନଙ୍କର ଉପରେ ହେଉଥିବାର ଅଣଶିକ୍ଷା କାମର ଚାପକେ କମ୍ କରବାର୍ ଲାଗି ସରକାର ଇ ପଦକ୍ଷେପ ନେଇଛନ୍। ଇତାର ଜରିଏ ପ୍ରାକ୍ ପ୍ରାଥମିକ ଶ୍ରେଣୀ ଥି ଛୁଆମାନକୁ ଗୁଣାତ୍ମକ ଶିକ୍ଷା ଦିଆଯାଇ ପାରବା ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ଇନ ଜନେଇ ଦିଆଯାଇପାରେ ଯେ ଜାତୀୟ ଶିକ୍ଷାନୀତି 2020 ଅନୁସାରେ ରାଜ୍ୟର 45,000 ସରକାରୀ ପ୍ରାଥମିକ ବିଦ୍ୟାଲୟମାନକେ ଇ ଶିକ୍ଷା ବଛରନୁ ଶିଶୁ ବାଟିକା ଖୋଲାଯାଇଛି। ଛୁଆମାନକର ସଂଖ୍ୟାକେ ନଜର ଥି ରଖିକରି ଦରକାର ଅନୁସାରେ ଶିଶୁ ସେବିକା ନିଯୁକ୍ତି ଲାଗି ନିଷ୍ପତ୍ତି ନିଆଯିବା ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କର ପ୍ରମୁଖ ସଚିବ ଭାବେ ବରିଷ୍ଠ ପ୍ରଶାସନିକ ଅଧିକାରୀ ଶାଶ୍ୱତ ମିଶ୍ରଙ୍କୁ ଦାୟିତ୍ୱ ଦିଆଯାଇଛି। ଇତାର ସହିତ ସେ ଅର୍ଥ ବିଭାଗର ପ୍ରମୁଖ ସଚିବ ଆଉ ଇଡ୍କୋର ଅଧ୍ୟକ୍ଷ ଭାବେ ଅତିରିକ୍ତ ଦାୟିତ୍ୱ ଥି ରହିବେ। ଓଡ଼ିଶା ଫି ବଛର ପ୍ରାକୃତିକ ବିପର୍ଯ୍ୟୟ ସାମ୍ନା କରୁଥିବାନୁ ବିଭାଗ ବଛର ଯାକ ସଜାଗ ଥିସି ବୋଲି ସମ୍ବଲପୁର ଗସ୍ତ ଥି ଆସିକରି ରାଜସ୍ୱ ମନ୍ତ୍ରୀ ସୁରେଶ ପୂଜାରୀ କହିଛନ୍। ରାଇଜେ ଜାରି ରହିଥିବାର ଲଘୁଚାପ ବର୍ଷା ଲାଗି ଭିନ୍ ଭିନ୍ ନଦୀମାନକେ ବନ୍ୟା ପରିସ୍ଥିତି ଦେଖାଦେଇଛେ। ଆଉ ଜିଲ୍ଲାମାନକେ ଜିଲ୍ଲାପାଳଙ୍କର ସହିତ କଥା ହେଇକରି ସତର୍କ ରହିବାର୍କେ ନିର୍ଦ୍ଦେଶ ଦିଆଯାଇଛି। ଇତାର ସହିତ ହୀରାକୁଦ ବନ୍ଧାର ମୁଖ୍ୟ ଯନ୍ତ୍ରୀଙ୍କର ସହିତ ଭିଲ୍ ମନ୍ତ୍ରୀ ଶ୍ରୀ ପୂଜାରୀ କଥା ହେଇଛନ୍। ପଞ୍ଚାୟତିରାଜ ମନ୍ତ୍ରୀ ରବି ନାରାୟଣ ନାୟକ ଆଏଜ୍ ସମ୍ବଲପୁର ଜିଲ୍ଲା ସର୍କିଟ ହାଉସ୍ ଠାନେ ଭିନ୍ ଭିନ୍ ବିଭାଗର ଅଧିକାରୀମାନଙ୍କର ସାଙ୍ଗେ ଗୁଟେ ସମୀକ୍ଷା ବୈଠକ କରିଛନ୍। ଜିଲ୍ଲାର ରାସ୍ତା, ପିଇବାର ପାଏନ୍, ଶିକ୍ଷାର ସମସ୍ୟା ବାବଦେ ବୈଠକ ଥି ଆଲୋଚନା ହେଇଛେ। ସବୁଦିନିଆ ଜୀବନ ଥି ପରିସଂଖ୍ୟାନ, ଷ୍ଟାଟିଷ୍ଟିକ୍ସର ବ୍ୟବହାରକେ ଲୋକପ୍ରିୟ କରବା ଲାଗି ଫି ବଛର ଆଜିର ଦିନକେ ଜାତୀୟ ପରିସଂଖ୍ୟାନ ଦିବସ ଭାବେ ଭାରତ ସରକାର ପାଲନ କରୁଛନ୍। ଜାତୀୟ ପରିସଂଖ୍ୟାନ ପଦ୍ଧତି ଲାଗି ପ୍ରଫେସର ପ୍ରଶାନ୍ତ ଚନ୍ଦ୍ର ମହାଲନୋବିଶଙ୍କର ଖୁବ୍ ଅବଦାନ ରହିଥିବାର ତାଙ୍କର ଜନମଦିନ ଜୁନ୍ 29 ତାରିଖକେ 2007 ମସିହାନୁ ଜାତୀୟ ପରିସଂଖ୍ୟାନ ଦିବସ ଭାବେ ପାଲନ କରାଯାଉଛି। ଇନ ଜନେଇ ଦିଆଯାଇପାରେ, ଦେଶ ଆର୍ ରାଜ୍ୟମାନଙ୍କର ଯୋଜନା ତିଆର ଆର୍ ଲାଗୁ କରବାର କ୍ଷେତ୍ର ଥି ପରିସଂଖ୍ୟାନର ଭୂମିକା ରହିଛି। ପାଣିପାଗ। ଆରବ ସାଗର ଆଉ ବଙ୍ଗୋପସାଗରନ ଦୁଇଟା ଲଘୁଚାପ ସୃଷ୍ଟି ହେଇଛେ। ଇତାର ପ୍ରଭାବ ଥି ଦେଶର ଭିନ୍ ଭିନ୍ ଜାଗାନ ଜବର ବର୍ଷାକେ ନେଇକରି ପାଣିପାଗ ବିଭାଗ ତରଫୁ ସତର୍କ କରାଯାଇଛି। ବଙ୍ଗୋପସାଗରନ ହେଇଥିବା ଲଘୁଚାପର ବଲେ ରାଇଜେ ଆଏବା 4 ତାରିଖ ତକ୍ ବର୍ଷା ହେଇପାରେ। ଦକ୍ଷିଣ ପଶ୍ଚିମ ମୌସୁମୀ ରାଇଜେ ସକ୍ରିୟ ରହିଛେ। ସମ୍ବଲପୁର, ସୁନ୍ଦରଗଡ଼, ଦେବଗଡ଼, ଝାରସୁଗୁଡ଼ା ସହିତ ରାଜ୍ୟର 11ଟା ଜିଲ୍ଲାନ ଜବର ବର୍ଷା ହେବା ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛି। ଶେଷେ ମୁଖିଆ ଖବର ଫେର୍ ଘାଏ। ଶ୍ରୀକ୍ଷେତ୍ର ପୁରୀନ ଆଉ କିଛି ସମୟ ଉତରୁ ଆଡ଼ପ ମଣ୍ଡପକେ ବିଜେ କରବେ ଚତୁର୍ଦ୍ଧା ମୂର୍ତ୍ତି। ସ୍ୱାସ୍ଥ୍ୟ କ୍ଷେତ୍ରନୁ ସାମାଜିକ ସୁରକ୍ଷା ତକ୍ ସବୁ କ୍ଷେତ୍ର ଥି ପରିପୂର୍ଣ୍ଣତାର ସହିତ ଦେଶ ଆଗକେ ବଢୁଛେ। ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଥି କହେଲେ ପ୍ରଧାନମନ୍ତ୍ରୀ। ମୁଖ୍ୟମନ୍ତ୍ରୀଙ୍କର କାର୍ଯ୍ୟ ବ୍ୟସ୍ତତା ଲାଗି ଆଏବା କାଏଲ୍ ଭୁବନେଶ୍ୱର ଠାନେ ବନ୍ଦ ରହେବା ଅଭିଯୋଗ ଶୁଣାଣି। ଆଉର୍ ଲଘୁଚାପର ବଲେ ସମ୍ବଲପୁର, ଝାରସୁଗୁଡ଼ା, ଦେବଗଡ଼, ସୁନ୍ଦରଗଡ଼ ସହିତ ରାଜ୍ୟର 11ଟା ଜିଲ୍ଲାନ ହେବା ଜବର ବର୍ଷା। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।